ကမာကြီးဘယ်လိုနေလဲကမာကြီးဘယ်လို
masala yama uno na hene chesa na masala lo kusde masala yama ni ne kuma ga tira ame dulu aku maga ne dulu ne tetha jo ame kuma ga ne ti maga dulu a ti lo ame ame ai ma kuma ga lo 30 ne 3 yo si de lu ba ma la 30 yo si lo ta ni lo kuma ga ya ko kong so kuma ga ya masala yama มาเจอได้แล้วนี่แกอมรโลดุติใจนี่เนาะพี่ดูว่าตะตะเจ้ามาอายะเนี่ยก้องอยู่ด้วยล้อก็เนี่ยก้องอยู่ด้วยปรายใจดุโลมาเลยแกเอาวีกุมารก็ลุกออกไปดุโลมาเลยโตกว่าอรุโลเตียเวรุสิเข้มแม้กว่าตะเวสีนี่เล้มแม้กว่าปานนี่แก้แม้กว่าอลุกาธรรมมาถ่ายแม้กว่าเสียโลได้จุแม้กว่าอามีนี่ลงแม้อตายนี่นายนี่อกุมพ่อเลยโตโตอย่างแม้ก้องนี้ แกละกระเป๋าก้าวสอบลูกก้าวสอบมาตุงก้าวก้าวสอบก้าวสอบได้แต่ก็คือตรุรู้สุไล่จ้ะบลาอย่าเลยสรุปต้องเส้นเนี่ยต้องอย่าต้องเนี่ยต้องอย่าเลยคาจรอไอ้มาตรุเตียไว้เลยลูกอ๋ออคินนี่กินญาเลยปั้นนี่กินญาเลยไอ้มาตะนี่แม่นี่เนี่ยลงจ้ะลงจ้ะตะนี่เหรอตรุอ่ะคุณญามาเลยตรุลูกตรุญามาเลยลงไล่ได้คาจรอตาลูกโห ဘေးရဲ့ဝန်ကြီးခေါ်တာပေါ့ဒီကိစ္စကဘာလဲဝန်ကြီးပြောပါကြည့်လေပြောပါကြည့်လေဘယ်လိုပြောဒီကိစ္စကဝန်ကြီးပေါ်လုံးကတော့အမတ်ကြီးပေါ့အမတ်ဘုရားအမတ်ရှိလားရှိပါပါဘုရားအမတ်လေဘာဖြစ်တော့လဲကဲကဝန်ကြီးရှိတော့သူကဒီကိုမကားလို့ပြောရရဲ့ဟာကျိုးမြို့ကျိုးဆောင်ရွက်နေတော့အကုန်လုံးလမ်းရည်နဲ့ခင်းအခုခင်းတို့ဘယ်ခင်းနေလဲ စီမံခင်းရမလို့စားကြလို့ဒီလားဘုရားစားဘာစီမံစားတို့ပြောတာအဲ့လိုအဲ့လိုပြောတဲ့ခါကျတော့နိုင်ငံမပါနိုင်ဘူးအဲ့မှာစားအောင်စားတဲ့ခါကျတော့ဒီကောင်းလေးတစ်ချက်ပုံညာလည်းတို့ပါတယ်ဒီညာလည်းပါငါမစားဘူးမစားလို့ဘုရားငါဘယ်ယူသွားကုန်ချောမယ်ဆိုတော့ဘယ်ယူမှာပါလို့ဘုရားကျော်အရှင်မင်းကြီးအဲ့ဘက်ဒီဘက် ဒီကွက်လေကိုတရားကွက်လေတို့ပါလေဒီရားကွက်လေတို့ပါလေအဲ့ဒါကြောင့်အရှင်မင်းအဲ့ကောင်နေရာလေးအရှင်မင်းကိုလုံးချက်ကိုလုံးနေပါလေဟင်ဟုတ်လားဟောတယ်လုံးချက်လုံးချက်ဆိုကြောက်တာပေါ့ကြောက်လေကြောက်အေးဘယ်ကောင်လေးတော့ကွာအဲ့ဘုရားဘုရားခဲကောင်ထမ်းကွာထမ်းတော့တော့တော့ဘာလို့လဲထမ်းတော့ပါထမ်းတော့ဘာလို့လဲရဘုရားဒီကိုချုပ်တော့ဘူး ဘုရားဘုရားဆံမကဘုရားဘုရားဒီလိုလေးမပါဘူးအဲ့ဒါခါရဖာကဘုရားရတော့အဲ့ကောင်နေဆင်းနေတဲ့ဆင်းလို့တော့တုံးတဲ့တော့ဆင်းနေတယ်တော့ဆင်းအားရောအော်အော်ပြီးတာဆင်းမလို့ဘောလေဒီလေဆင်းရလို့ဘောလေအဲ့ကွာလို့အကြီးဘောအဲ့မှာဆင်းရအော်ပြီးတော့ပြီးတဲ့ပြီးတဲ့ခါကျတော့မင်းအောင်ဟာလုံးတတ်လို့ရဘူးအာမရောက်တယ်ဘောလေတော့ဖြင်းတယ်ဘောမကွာ ဖြာနေပါဖြာနေပါပြီးတော့လူမြင်တာစိုးလို့တင်တယ်ဖြာနေပါပြီးတော့ကွာဆင်းနေအိုင်းကွာဟာအနာကျတော့ဆရာအောင်းမပြီးလည်းမဟုတ်တော့ဒီကောင်ကအဆောင်ရဲစီတာမသိဘူးဘာလည်းမရှိတာလည်းမသိဘူးခါမှာပလင်းနေထိုးလာလားဟောပါဦးကျော်ရင်ပလင်းရောက်လာအဲ့ကပလင်းနေထိုးတာငါတရားရဲ့ဘယ်ရက်တန်ရက်ဝင်တန်ရက်ဝင်တော့ကဘယ်လိုသုံးရက်တော့ ရှင်လည်းနင်းတယ်လို့မရဘူးမင်းတို့မှာပါအစွမ်းနေစီတယ်အရှင်မင်းကြီးကကျွန်တော်မျိုးကမှတ်မိတဲ့အချိန်အစပြီးတော့ကိုမာကကောင်းဆောင်ဥဒိတ်ကြီးကောင်းဆောင်အဲအဲ့လိုကောင်းဆောင်ပြီးတော့ကျွန်တော်မျိုးရခုကျင်အစပြီးအားလုံးရဲ့ကောင်းကျိုးမှန်တဲ့ပြပရိသတ်ကြီးတွေလုပ်နေပါလေအဲ့လိုလည်းပြောလိုက်တယ်ပေါ့ဘင်းရ ဘုရင်ပညာရှိကိုတတိယဘုံကဟောလက်ဆက်တဲ့ဒီအမတ်ကြီးကဒီဘုံကြီးကသူမစားဘူးငါ့ကိုဂုံးလိုက်တာပဲကဲကောက်ပါအမကြီးဖြောက်ကွာဖြောက်ပြီဘုံကြီးပါလေတုတ်တော်မြေဆွေရောက်ပါအဲ့ဗျာရောင်းလဲရောက်သွားတော့အဲ့မှာကိုမာကလို့ဘုရင်ဂျာလူတက်ကိုမာကလို့ဘာတက်တာလဲအဲ့ဒါကဘုံကြီးနေရရပြီပေါ့ဟိုဂျာလက်ကောင်နေရာလေးသူ့ကိုပြေးရို့ပြီးမတည်တာတော့ဘုံဖြစ်တာပေါ့
아이 막 이래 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 가고 찬나고 찬나라 찬나 구라가 그래 그래 도와 프라이자 그래 강조적 두루바리 그래 비다다래 프라이자의 강조적 도 세네 되다다 못 되고 도 우시네 미래야 도 머리야 그래 문제 표대 다자 도 디네야 살려 아냐 도 강조 놓아봐 그래 프라이자 강조 놓아 여기 아리 구도 내가 들어 어퀘 30년 동안 대 เตยอเบยอย่างเลยสรุปนับเปลี่ยนกุมารก็ยะตะจาก็ผิดกุมารก็ไม่ผิดอะไรตะจาผิดล่ะผิดมากูไม่นับชมอะไรแล้วตะจาไม่ผิดบ่ตะจาไม่ได้ผิดหรอกโหเจนเนี่ย 30 ที่ผิดมาบ่กว่าถ้าบ่สิ้นแล้วเลยบ่รู้สิ้นแล้วเลยซุไอ้นาตะมีเนี่ยมาสักก่อนแล้วก็นาตะมีกว่าครับแต่ถ้ามาอ่ะสิ้นแล้วเลยเนาะแกคนนาตะมีอ่ะกูเหยโหสิบาแม่แกตัดฉินเนี่ยคนนาตะมีอ่ะเนาะแกไม่ว่าจริงโหเหยชูโลตัดฉินเนี่ยแกอะไรสมมุติบ่ชินแกโหบ่ก็นาตะมีอ่ะเดี๋ยวบ่ก็นาตะมีอ่ะเดี๋ยวโหลว่าเดี๋ยวตัวเดี๋ยวโหหาเดี๋ยว ดีฮะตะมิ้วพอแล้วจะมาเล่าเลยข้าวบ้านเนาะสักก่อนนาตะมิ้วเนี่ยปาบ้าให้ข้าวบ้านเนาะติชาอยู่นี่นาตะมิ้วนาตาอ๋ออัญญมาเลยนาตะมิ้วนาตะมิ้วเนี่ยเดี๋ยวนาตาเนี่ยเอาแล้วมาเนี่ยตะคั่นมาเนาะเอ้ยเราไม่รู้ก็ไม่รู้เนี่ยเอาไม่รู้ฮะไอ้มานาตะมิ้วจะไปหาอะไรนี่เหรอฉันน่ะอัญญมาเลยเอ้ยมาฉันน่ะรู้เหรอ อันนี้กูตันจอกอิปรายะกูตันจอกณตาเลยบ่ได้ณตาณตะมีสรว่าโอ้บ้าจีนี่บ่ได้รู้ยินรู้ล่ะรู้ครับเบลุเนี่ยเสียได้ตะมาล่ะมาพอยินเอาเนี่ยยักขะเลยโหดิบ้าจีนี่บ่ได้รู้ไอ้ว่ายินได้ป่ะใส่เลยปรายะกูก็อตันก้องเลยเด้ยกช้อเลยยกช้อเสร็จมาตัวมาเลยอตันก้องเนี่ยครับเสียได้ฉันน่ะเนี่ยไอ้เนี่ยแล้วลูกเนี่ยลูกมันรู้ลูกกว่าถ้า ไม่ได้นะตะมีจะไปงายอย่างเนี่ยนี่เลยส่วนเนี่ยปริทาบ่แกไอ้เรามาอยู่มากูมาก็เลยนะตะมีจะไปงายอย่างเนี่ยจะไปงายอย่างตะบะสรอ๋อโหตะชองนี่ล่ะเออตะบะไอ้มานี่ได้แกก็มาก็ไอ้กูอ่ะสุดเตยนี่หรอเตยหรอนอกสุดฉันน่ะฉันน่ะยกนี่หรอนอกสุดนี่บ่ปรุวินเลยปรายะหมดแต่ปุพพุนี่บาฉันน่ะเลยอ่ะ เราต้องบอกอย่างนี้เอ๊ะมาดามพูดอย่างนี้บ้างเหรอเนี่ยไอ้เราปรายะนี่เป็นอะไรเนี่ยเนี่ยเนี่ยพาริวานี่เหรอเนี่ยครับพี่เกวานี่เหรอเอ๊ะปรายะเป็นอะไรเนี่ยเอ๊ะไอ้ชูนี่ยังไงผมก็เรียนสุดเลยตีละตีละอภารันเตียสุดปรายะลงเนี่ยกองจูเสร็จแล้วอกุขอได้ อาตารันเตียสุดปรายะลงเนี่ยกองจูเสร็จแล้วอกุขอได้เล่าไปตรงเดียวเนาะแกถามว่าเนี่ยแกดีเนาะบะซึนเราเตียน่ะปริตัยกบ้าตีโหมเป็ดบ่ไม่อยากล่ะครับครับไอ้ตีโหมกบ้าเนี่ยบะโลตีอ่ะแล้วตีโหมไม่รู้ล่ะครับตีเลยแกดีกบ้าเนี่ยบะโลตีเนี่ยปกติมีตาก็ยูสนาบ่ดีดีเนี่ยยูสนาบ่ตะไต่ยุบสิโหยูสนาก็ไม่ยูสนาเนาะ ตะไถสิเลยอะกูโดไทเลยเนี่ยมีทุเรียบ่ลองสิเลยยูสนายูสนาโหเป้เสียตะไถ6ยูนี่เลยเออชื่ออะไรตะไถ6ยูนี่ยูสนาบ่ยูสนาตะไถนอกกว่าแท้ๆนะตองบ่ลองเลยยูสนาตะไถนะตองแต่ ยูสนามาเพราะเราเปลี่ยนไปปีเสร็จมาเรียนเปลี่ยนไปเสร็จมาเรียนเปลี่ยนไปเรียนอะไรเปลี่ยนเนาะอันนี้ก็ยูสนาก็เสร็จมาเรียนเนี่ยด้วยที่ตะไถ่ณตองนี่ดูเป็ดสิจ้ะแน่นอนมากเลยไอ้เนาะดีมีราตะตะกะจุเลยอ่ะตะไถ่เนี่ยตะตองแล้วก็ปริยัติไอ้ตะไถ่ณตอง ไอ้ตะไถ่ณตองนอกจากไอ้เนี่ยเมจีดีเมจีอ่ะเอามาจ้องนี่จ้องนี่อ่ะจุเลยอ่ะบลาวชื่อเลยสุตะไถ่ณตองบลาวเลยตะไถ่ณตองครับ
n t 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 ยูสนาบ่มาเต็งเนี่ยเลดาวทีละประกฤติเนี่ยจ้องเนี่ยเอามาอะไรเนี่ยจ้องเนี่ยเอามาเยดูอ่ะตะเลเตยสิตองบ่าวเลยเยดูอ่ะทุเรียนบ่าวเยดูอ่ะเลเตยสิตองยูสนาคุณน่ะเรียนน่ะไปได้ไอ้เยดูเนี่ยเอามา ရည်ရည်အောင်ပါရည်ရည်အောင်ပါဘယ်နှစ်ချက်ရှိပါလဲရည်ရည်အောင်ပါကိုသိန်း600ရှိဘယ်လောက်လဲ600ပြန်ပြောမယ်အပေါ်ကရည်သူရည်သူရဲ့အောက်ကကြောင်းရည်ကြောင်းရည်အောက်ကရည်သူရည်သူရဲ့အောက်ကအာဇာတမူကောင်းနေရှိရည်ရည်အောင်ပါအာဇာတမူကောင်းနေရှိ ကလေးချက်တယ်ငါလည်းကောင်းနေပြီလေဒီတော့အောက်ကနေပြီးတော့ပြန်ပြောမယ်ဆိုရင်အောက်ကနေပြန်ပြောပြန်ပြောမယ်ခဏအပေါ်ကပြောတာနော်အောက်ကနေပြန်ပြောမယ်ဆိုရင်အောက်မှာနေနေမြင်စီတယ်အောက်မှာနေနေမြင်စီတယ်အဲ့ဒီရဲ့အထက်မှာလေးကြီးလေးကြီးအထက်မှာလေးကြီးရေကြီးအထက်မှာကျောင်းကြီးကျောင်းကြီးအထက်မှာရိုးရိုးကြီးမှတ်မိလား ကဘာတိဘုံပြုတ်ဘုံတတ်တန်းကိုဥစဉ်တို့ပြိဿကဘာတိဘုံပြုတ်ဘုံဘုရားဗမာစဟောတာလို့ရှိတယ်။ဧကန္တမယဝေတာလိယဝိယရတိအံဘပလအံဘပါလိဝနေဣမတမတိတနံတမဟုလာဘေကုအာရဘဂရတိ ဆုံးကတော့ဆုံးကပဲနော်အဲ့ဒီခေတ်မှာပြတ်တဲ့အချိန်ကလူတွေရဲ့တဏ္ဍာကတဏ္ဍာဘယ်လောက်လဲ တထောင်အခုရောက်နေတာက96နှစ်ကနေခုနှစ်ကနေကလည်းတဏ္ဍာအဲ့ဒီအန္တရာကပြတ်ပြတ်ဆုံးကတစုံဘယ်လောက်ရှိလဲဆိုရင်ခုရောက်နေတဲ့ဘဝကိုတော့ပြောမယ်နော်ခဲအခုအန္တရာကက96ချိန်ဆုံးချိန်96ချိန်နဲ့တွားရမှာ90နဲ့4ချိန်ကျန်သေးတယ်ဘယ်နှစ်ချိန်လဲ90ချိန်ပါ
ကောလာဟာလာပြောအောင်ဆရာပါဘုရားအဲ့တော့ကဘာပြမယ်ဆိုရင်ကောလာဟာလာတဲ့ဘုရားကလာပြောစီလောကပြွာလက်ပြာလာပြောလေလက်ပြာလာပြောတော့နော်နတ်တွေကလက်ပြာလေးစင်လာပြီးတော့လူကြီးမှာကဘာမပြစ်ခင်အဲ့နဲ့တသိန်းအလုံးမှာလာပြောတယ်ကျွညာတာပေါ့အဲ့တော့တသိန်းတွေမှာလာကျွညာတဲ့အခါမှာဒီတသိန်းက
Kaba Pia Biga, look on. Pelo Luya, let's win that he got the Kare Kabare. To believe that Kaba Pita Luchina Luchina is in that in Kabare, a young woman like Shuba, Payo Paye, Nitta Taima. Karuna, that's why I don't know.
Dogida, Tatawa, Toga, Yam, Tatawa, Lumiagin, Kuruna, Tatakuna, Murida, Kona China, Kona Tolabu, one yam, let them one yam, no? Ubega, Majaria, Pio, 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 Ubega, Tava, Jemazo, Yama, Napa, Ayaya, Ayi, Jen, Piso, Yame, now the Chagaro, Saya, Aya, Atoyame. ဘာသာကဆရာပါဘုရားဘယ်နဲ့ချက်လဲဆရာပါဘုရားအဲ့ငါချက်တစ်ချက်လုံးမလုပ်ချင်းမလုပ်ဘူးလုပ်ပါမလားလုပ်ပါဘုရားခဲအဲ့တော့ဦးဇနုတရားတာပြည့်တဲ့နေစံရတဲ့ပုဂ္ဂိုလ်တွေတည်သွားရင်ဓမ္မပြုရအောင်ပြုရအောင်လဲပါဘုရားဒါပြီးတော့ဓမ္မယူရအောင်အားထုတ်ခိုင်းရတဲ့ဆိုဓမ္မမီးတော်ဘုရားဓမ္မဘုရားလို့ရှိပါဘုရားနှစ်စေဓမ္မဘုရားလို့လဲ နတ်စေမှာသုံးပုံပဲကြာနတ်ကြီး၆လအုပ်ကုန်လူကြီးအုပ်ကုန်ဘယ်မှာနေလဲဘာဘုံတရားဟုတ်ကြာခဲမကြောက်တာမနေမလားလောဝမလို့ဘူးတတ်ထိုင်တာမနေမလားလောဝမလို့ဘူးရေတက်နေမလားလောဝမလို့ဘူးဘုချုပ်နေမလားပြေလို့မလို့ဘူးနော်ခရီးရောက်ဦးတရားလာပြီဘာဖြစ်လို့လဲဆိုရင်နတ်တရားပြောတဲ့စကားကိုထိတဲ့တန်ကြာရတဲ့လူက တရားရအားလို့ဘုရားလက်မှာကျေကိုခုခုလုပ်မယုံတဲ့လူတွေကတော့ပေးတိကတ်တယ်ကမှာဒါတော့ဘာလဲကွာကိုယ့်အင်ဂျင်နီယာအိမ်စားပြီးတဲ့စတရားပေါ်လေကောင်းနေတဲ့ကိုရီးယားကလည်းကြီးလုံးနေတဲ့အားရှိဘုရားမထွက်အဲ့လိုပဲမယုံတဲ့လူတွေကပေးတိကတ်တယ်ကမှာဘာမှမလဲပေးတိကတ်တယ်အဲ့ပေးတိကတ်တယ်ကမှာဒုတိယမှာပါလို့ရှိချင်တော့ကိုယ်ဒီငယ်ငယ်မှလည်းအမေပေးလေးမပါဘူး ရဲ့ရည်ရည်လားအဲ့တော့ပေးတိကတ်တယ်လည်းမလားပေးပါဗျာအဲ့ဟုတ်ပြီမှန်လားထားတာဘယ်လိုလဲခဲရောဦးဇနုတရားနာပြည့်တယ်အဲ့ပေးတိကတ်တယ်လည်းမလားရောကြားတယ်လားအဲ့မင်းတော်ကတည်းရည်ရည်တက်ပုံပါမှာတော့ခဲရောဦးဇနုတရားနာပြည့်တယ်တရားတော်ဒီပေးသွားတဲ့ပုဂ္ဂိုလ်ကဓမ္မပြေမရဘူးလားမရပါဗျာတကယ်ဒီဒီမှာဇံမရရင်လည်းလက်ပြေရောရတနာတမီးဘဝနဲ့သေဒီဘဝဇံရောက်ကြိုးစားပွားများအားထုတ် ชื่อเนี่ยเปลี่ยนเปลี่ยนไปได้อาคาญมะบงมาตะชู่บ่เนาะตะบ่าบ่กูรู้บ่กูญาติบ่ผิดเลยกบ่าเป็ดได้อาคาญมะอโชบงเนี่ยมีหลอมเลยยีจีก็ปุ๊บๆมาแล้วตะชู่ก็တော့ไอ้มาเบยที่โหจีมาเลยสวยโหสนุกไปได้นี่นัตตะละนัตตะไม่ใช่ล่ะใช่เอ้นี่นัตตะนัตตะก็เลยอ่ะเลยไอ้มาเจตายะนักกุสร้างเลย နေနတ္တလာနတ္တเจတာရဆောင်းတဲ့လက်ခတ်အဲ့နတ္တရရဲ့ရှိနော်လောကကကနတ္တလာနတ္တတွေနော်ဂျိုးတွေမှာဆောင်းတဲ့လက်နတ္တတွေလက်ခတ်တွေမှာဆောင်းတဲ့နတ္တတွေအဲ့နတ္တတွေကလည်းအာဘုရားပြောလိုက်ဟာမဖြစ်ဘူးဘုရားတရားအားလုံးပါပဲဆိုအဲ့တော့အဲ့နတ္တတွေကအလိုက်အားထုတ်တယ်တရားအားလုံးတော့အဲ့ဒီနေနတ္တနတ္တအဲ့မှာဆောင်းဆိုတဲ့နေမိမဲ့လာမိမဲ့မှာနတ္တတွေမရှိတော့ဘူး ရှိသေးလားမရှိတော့ကောင်းနေပါလိမ့်လားလေးနေရဒီတိုင်းသွားနေအချိန်မှန်တော့ဝေရနဲ့အချိန်ဝင်ထွက်ခြင်းနဲ့အချိန်ထွက်နေနဲ့တော့လာတာမှမရှိတော့ပါဘူးအကောင်ဆုံးမြတ်ပြီကောင်းမယ်ဘယ်လိုကြောင့်ပါလဲမရှိပါဘူးဗျာဇမားပြေရအောင်ဇမားဖြစ်အောင်ဆံရအောင်ထွက်အောင်နော်အဲ့ဒီလည်းပြောတဲ့စကားတချို့မယုံတဲ့ပုဂ္ဂိုလ်တွေကတော့အိတ်လိုက်စားလိုက်တောက်လိုက်တကြံစွင့် ဒီညံနေမျိုးတိပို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 သာမေလာနေတဲ့ဘယ်တိပိုတိပိုတိပိုပုံနေနဲ့ပုံကိစ္စပြတ်နေတယ်နော်အဲ့တော့တကယ်မကောက်ဘူးလားကောက်ပါဘူးဘယ်လိုကကကမမကိုရိုင်ကအဲ့ကမလားကမလည်းကိစ္စပြတ်နေတယ်ခရီးတော်ဦးမတရားရဲ့လက်ရည်ပြောတဲ့စကားတချို့ကအမှဒီပိုတိပိုနဲ့ကားတဲ့လူကကမယုံမယုံတော့အဲ့ပေတိတိကတ်တယ်မှာလေကျန်တဲ့အဲ့မှာမင်းလောင်းနဲ့ထဲမှာသေး ไอ้ว่าไม่รู้แล้วใช่ไหมเอ้ยแกจะแพ้ไอ้ว่าไม่รู้ปยิตัยไอ้เนี่ยเฉยมาเนี่ยเดี๋ยวย้อนไปแล้วเนี่ยตะเต็งยกได้ครับมวยอย่างกว่าก้องเนี่ยโอ้โหโหโหเลยว่ะอยู่อะไรอยู่อะไรแล้วดุริยะฮะมวยอย่างนี้เฮ้มวยอย่างนี้กว่าไอ้มวยอย่างนี้ก็ไปได้ครับดุริยะกว่าดุริยะเอามาแล้วบ่ก้องไปแล้วทั่วใส่จ้ะ เดี๋ยวมาเรียกเอาไปใส่ๆๆๆๆใส่เลยพี่หนูอ่ะจะเสียอยู่แล้ว
사람은 그밖에 사람은 그 사람은 아니면 모르는 사람이 말하면 요래를 가지러 디카우야 예시마 꺾은서 시려노 예무지야 왜 시방 개무지야를 가지러 모래를 생각하면 요래 가노 아베네들이 몸에 와라 바뀌네 허리 가발로가지마 디오고바나베거리 아오던디 예기시메 비사가마 부다가마 오던디 디나와나 따다도 대오던디 위공던디 나위동네 몸에 와라 바뀌네서 허리 가발로가지디 바리 기동나서이도그야노냐 오치다로 ขอบรรณาเสด็จเทวโมลีอวตารนี้ญาสวาโตเนี่ยตองลูกกาลปะโลโมภยาดิสิโตเยเกสิอมัคคงโตเยเกสิอมัคคมสิคงโตเอเมปิสะกามาพุทธะกามาออตันติตีนาวนะปะดาปิโตเอปิสะกามพุทธะกามဖြစ်တော့ညက်တပြန်အပေါင်း ဒီပင်ဘောင်းစတော့တောဆိုတပင်ကြီးတို့သည်တန်ဒီရှိကုန်၏တာထိုတပင်ကြီးတို့သည်အုတ်တုတ်တန်ဒီ၆ွေကုန်၏ဝိသုံတန်ဒီ၆ွေကုန်၏နာဘဝတန်ဒီဘာပင်မမရှိဘဲနဲ့တေကြကုန်၏ဟာမိုးလည်းမရောတပင်လည်းအကုန်သိပြီမိုးမရောတပင်လည်းဘာဖြစ်လဲလဲဟဲ့သဘာနေကြီးမှာစီစီတမရတပင်လည်း အပေါ်မှာကမြတ်ကမြတ်မရှိတော့ဘူးတဲ့အကုန်သိသွားပြီအဲ့မှာတည်လိုက်တဲ့အခါကျတော့တည်ရှိတည်စီအဲ့ဒီအချိန်မှာမိဖြစ်လိမ့်မိလောင်တယ်နော်ဒါလို့ပါလဲအပေနေတဲ့ရှင်မှာမရှိတဲ့အခါမှာတုတ်တန်တစားပြင်းနေမှာအုံငယ်မျိုးဖြစ်တော့တဲ့အခါကျတော့မိဖြစ်လို့ပြင်မဲ့တော့ဆိုရင်ကောင်းလင်းမှာပါလေဖြစ်လာလဲဆိုရင်ဒီကတာအတ္တအာယုလို့ဒီကတာအတ္တလို့ เอเสรีญาตุติโยตุริโยปาตุโพติดีกะตะอันนะปะปะระอัยติยะปะปะระอัยมงคะกิระอัยติยะละปะริตะริอัยนี้คนละอัยชื่อเด้อัยนี้บะนะบายเอออัยนี้คนละอัยชื่อเด้อเนี่ยก็มาดีกะตะเมสวาพะยาเซกุโลเมสิกาดีกะตะอัยโนเอกะเสรีญา เอเสรีนะอัตตาอายุโนตัตตะตุริยะปุจจังโกเมสวาพะยาทุบโผล่ได้บิเนี่ยเนี่ยโมลีนี่มะสวาพุทธะครับครับเฮ้ยนี่ถั่วเด้เด้เกษีนี่มันตั้วได้เนี่ยเลยสุนิมมุงนะครับครับญะสุนิลำสวาพุทธะครับครับเอ้ไอ้ไอ้เฉยๆแล้วกบาผิดเนี่ยอาการแล้วไปได้เองอาชิโนกระกะนี่ละสิถั่วลาบิเป็นละสิถั่วละ อาชีพก็ทําแล้วก็มีมาอย่างเนาะแล้วก็อาชีพก็เนรเซนถั่วพี่တော့นี่แล้ววนมาอาเชียงยอดแล้วก็มาทุติยะตะเซนถั่วเด้นี่วุฒิไม่ใช่หรอกบรรณเซนဖြစ်ไปได้ไม่ใช่ครับนอกกระบาဖြစ်ได้เนรเซนปฐมาวุโสมูลิกองเลยมูลิกองนี่တော့ตะเป็นในปัตตะเนี่ยอกุติเมเนี่ยแล้วก็มาจาบาวกองนึง တက်တရနေရစင်းထွက်ပြီနေပါနေစင်းဖြစ်ပြီလေဟုတ်ပါဘုရားအခုတော့နေတစင်းတော့မပူလားပူပါဘုရားအဲ့မှာနေ၃၀နဲ့ထွက်လိုက်တဲ့အခါမှာပရိသတ်ရေနေညဆိုတာမရှိတော့ဘူးအာအများနဲ့နေလို့ပူချစ်တော့လို့၃၀နဲ့ထွက်စဉ်းစားပြီတော့နော်ခဲတော့ကဘာပြုတ်ပြီးဆိုရင်ပရိသတ်မှာဆိုနေနဲ့ဝင်သွားရောဒုတိယနေစင်တတိယနေစင်ညဆိုတာမရှိတော့ဘူးဂျုံကလည်းဆိုနေစင်ရထွက်လို့လား ထွက်လိုက်တဲ့အခါမှာဘာဖြစ်လာလဲခါကြတော့ဟာဒီကဘာတော့ကကြီးတစ်ခုလုံးမှာကုန်တရိယကုသုံပါဒအုတ်တုတ္တန်ဒီဝိသုံတ္တန်ဒီနဘောတိကုန်တရိယသူကုန်ပါဒအုတ်တုတ္တန်ဒီဝိသုံတ္တန်ဒီနဘောတိမြစ်တိချောင်းနေသမုဒ္ဒရာရဲ့အိုင်ရဲ့အကုန်လုံးခမ်းချောက်သွားပြီရေမရှိတော့တော့ အဝစီတူလာမြောက်ဘာသာတော့မရအောင်ခိုင်းပြီးဆိုစဉ်းစားဘယ်မှမရှိဘူး။အဲဒီမှာပထမနေရစင်းဝင်လိုက်တဲ့အခါမှာဒုတိယနေရစင်းကထွက်ဒုတိယနေရစင်းထွက်လိုက်တဲ့အခါမှာဒုတိယနေရစင်းနဲ့ထွက်လိုက်တဲ့အခါကျတော့
ta bốc đi ra lấy à gì để khám đi. Còn là xem nhau cái gì đây? Nãy xem nhau cái này cái mà ta đi ở từ đi ở ba đồ bom đi. Thì nên đi với mẹ ông mình làm một luôn đi. Nãy xem nhau cái này cái mà nó tối xem nhau đi cho lại cái cái giờ đó. Ở đây mà đi cho lại chỉ mà ba đi biết là gì? Khi mau na, khi mau na nhé. À xí ra ở đây nhé, ở đây luôn nhé, mai nhé. ขี้งามนี่หลวงพ่อเนี่ยมีจีงาด้วยมีไงงาอย่างมานะเนี่ยยีอกงค้ําบ่มีโทษที่ตาเนี่ยไม่อกงค้ําบ่มีสิโดยีเนี่ยช้องเลยมานะเนี่ยบ่มีสิโดเนาะสิเลยล่ะใช่ครับเตยยีตอกมาเลยเนี่ยเอามาวนแล้วเนี่ยยีบ่มาช่วยหรอกอ้ายมานี่จีมาเนี่ยมีจีงาอย่างมีไงงาอย่างไอ้มานี่ที่มานะเนี่ยก็อกงค้ํา ขันมิโรนี่ตรงเส้นทั่วปีเนี่ยนี่ตรงเส้นทั่วได้กันมาแล้วก็4เส้นยาวทั่วปีแล้วก็4 5เส้นยาวทั่วปีนี่มันเส้นยาวทั่วปีได้ครับปรมาดุติยะนี่ทั่วตรงก็นี่จะช้องเลยอกขันเลยอกขันล่ะครับแล้วก็ดุติยะตติยะเนี่ยทั่วได้กันมานี่จีงายานี่ไงงายาอกขันเลยดิยะกุมนี่อตันเลยนี่อกขันมาไม่ใช่หรอก ยิ่งมาล่าเลยไอ้มาขันอะไรก็จะเราไปได้ยินเขาเลยก็เสด็จเรื่องเนาะเขาจะขันเจอเราเสด็จเรื่องยาวมีเขาจะขันเจอเราอนุตตระไอ้ที่ยามาบดาไอ้เจริญการีไอ้สาระดาไอ้เฮนดาบาบดาไอ้ลูกเขาเลยกันดาบุญดาไก่ลูกเขาเลยไอ้ยิ่งคนไอ้อากงขันว่าบีเลยไอ้ยิ่งเป็นเพีย อันนี้ก็ได้ถ้าจีนเอามาเนาะถ้าจีนเอาอันนี้ก็ขันเราดีมาเราไม่ได้เอาจีนเด็ดอันนี้เนี่ยก็ขันเราดีเยอะขันเจ้าเดียวขันเราเลยก็มาพิจารณาพิจารณาสิโรอันนี้เยอะขันเราเลยก็จะมาพิจารณาพิจารณาสิงาเส้นยาวมีทวีเอ็นเส้นยาวทั้งหมดเลยงาเส้นยาวก็เลยจะเรียนเรียนด้วยเรียนด้วยเรียนแล้วสูงาเส้นยาวทั้งหมดเลยก็มาเรียนด้วยยาว มหาตมุติยาสุรเจจีเนาะที่มหาตมุติยาเนี่ยงาเนี่ยเรียนไปแล้วเนี่ยกามาปฐมะนี้ถั่วไล่เนี่ยกามาอยู่สนาตยาย่อรอดีปฐมะนี้ถั่วจิตที่มหาตมุติยาอยู่สนาจีเราย่อแล้วเนี่ยนั่นก็ดุติยะนี้ถั่วไล่เนี่ยกามาเนี่ยเรามหาตมุติยาก็อยู่สนาตยาอยู่สนาเนี่ยย่อรอดีย่อรอดีไอ้รู้สิ่งนั้นย่อรอดแล้ว งานเนี่ยทุเรศกามาโยโย่ทุเรศเดียร์นี่สิ่งเนี่ยทุเรศก็รู้ไปได้ยี่ยูสนาบ้องตรงนี้ยูรู้ว่ามีเนี่ยยี่เราโย่ไปได้ไอ้เราโย่ตัวอะไรเนี่ยกันเนี่ยเราเองคนนี้ปั๊บเดียร์มีมาตั้งหมดเดียร์อุดเดียร์กันหมดดีฮะไอ้เราดีเลยคนนั้นสิ่งเนี่ยทุเรศก็เล็ดเส้นสายยาลงมา มาตั้งหมดเดียร์เช้าเลยไอ้เนี่ยด้วยเนี่ยยิ้มสิโรบุต้องเสียมสิโรบุเนาะฮะไอ้มาดูดีสิบีบ่ยิ้มมาสิโรบุเสียมาเสียมาทำไมเจ้าเดียร์เอาสิบีบ่เกิดมาตั้งหมดเดียร์งานเดียร์สิบีเลยงานเดียร์สิบีเนาะเช้าเสียมเดียร์ดูอะไรเดียร์กันเดียร์เช้าเสียมเดียร์ทุนอะไรกันมาฮัลโหลกว่ามีมีสิบีต่อดาวลูกเขาเลยเมื่อไงลูกเขาเลย เมียโมดาวีอะทุมายันดีอะโคมวยดีทั้งหลายเมียโมดาวจีดงเงินเนาะงานเสร็จแล้วทุมายันดีอะโคมวยดีเมียโมดาวีก็ทั้งหมดดันทุมายันดีอะโคมวยดีทั้งหมดเมียโมดาวีจีดงเงินต้องเลยมาไอ้เมียโมดาวจีดงดาวีอะมีดังดีเด็ดมีกูเลยโอ้ทั้งมีกูเลยโอ้ทั้ง มีเราไม่มีเราก็บุญเราจะได้สวยกงมากการัวโอ้พวกเด็กพวกเจ้นบาปงามมาเลยโอ้พวกเด็กนี่มึงละแกโอ้พวกเด็กตรงนี้โอ้ยตรงนี้เด็กมาโอ้เส้นนี้ตรงนี้มาพบกันละมีพวกเด็กข้ามมีมาเจ้าข้ามไปยังได้ยี่มีเอี่ยงมามีโอเอี่ยงมาขัดพวกมันยังไม่ถูกกันละนั่นวิมีเรื่องนั้นเลยเจ้าดาวเรื่องการจะเรามีโอเอี่ยงมา Yudhya Vyaya Yautrathe Yudhya Vyaya Yautrathe Kama
Yeah.
ကောင်းလို့ရွာချပြီးတော့အကုန်လုံးအစိမ့်စိတ်အပေါ်မှာဖြစ်တယ်။ဂျီမန်မူကြီးကိုအကုန်လုံးအစိမ့်စိတ်အပေါ်မှာဖြစ်တယ်။အဲဒီမှာအစိမ့်စိတ်ပေါ်မှာဖြစ်ပြီးတော့ငန်လိုက်တဲ့မိုးရေကြောင့်ရှိတဲ့များလောကဒုက္ခတွေမိခဲတွေချိန်နေပြီးတော့အကုန်လုံးတိုက်တယ်ကားတွေအကုန်မှန်တဲ့များက
아까운노 아예 교도하비 바비오다비데 아예 교도하마노 ဒီကြောက်ခိုင်းရမှာကျန်လို့ဆိုစဉ်းစားကဲဆယ်ရက်လေးတက်နေမလားမရဘူးတော့အဲ့ဒီအကုန်အရေးပြောပါအဲ့ဒီရဲ့ဘိုးရရအဲ့ဘိုးရရကဘာဖြစ်လဲဘိုးရရအဲ့မှာရလိုက်တဲ့ကြာရောက်ပရင်တဲ့ကျွတ်ပင်နေရတဲ့အဲ့ဒီဘိုးရေတက်တဲ့ကမှာအကုန်ကြီးမွားပြီးတော့အကုန်လို့အရေးပြောသွားပြီလောကလူသားတွေလည်းအရေးပြောပြီလူတွေနဲ့တွေလည်းအကုန်အရေးပြောသွားပြီထွက်ကြဟုတ်တယ်မတက်နေဘူးလား ဘုရားတရားနာပရိသတ်ဘောသူတော်ကောင်းလို့ရေငန်နေဒီမှာများတော့တပည့်တဲ့အကုန်လေးအဲ့တော့အဲ့လိုဘုရားတရားနာပရိသတ်ဘောဂျွာချလိုက်တဲ့ဘိုးကြီးတော်ဟောလက်ချလိုက်တာပြီးလို့လည်းမတော့နောက်ဆုံးကအကုန်လုံးဆံသာရေဘိုးကြောင့်အကုန်လုံးဘေးတည်းပါပြစ်သွားလဲဆိုရင်ဘာပြစ်သွားလဲအရေးပြောသွားပြီတဲ့အဲ့တော့အရေးလူတွေရော အေးပြောနဲ့ဒီနဲ့အေးပြောဓမ္မရည်နဲ့အေးပြောတောတောင်လေးအေးပြောနောက်တကဒီမှာသမုဒ္ဒရာနောက်တကပရိသတ်ရေတောလေးတောင်းလေးဆိုတော့ပြီးတော့မကုန်ပြီနော်ကျန်ရှိရင်လည်းအဲ့ဒါလေးအဲ့ဒုတိယမိုးလေးရွာလိုက်တဲ့အခါမှာအကုန်အေးပြောသွားပြီကျန်သေးလားကျန်ပါဗျာအဲဒီအောင်ဆန္ဒရေကရွာလဲဆိုရင်ဓမ္မရည်ဒုတိယဆန်းဘုံဒီအောင် ဆံငါကြီးကလောင်းနေအောက်ကောင်းနေတဲ့အထက်ကောင်းနေကအမောင်ချသွားပြီလေဘာမှမမြင်ရတော့ဘူးလေဆိုလိုက်ပါကဘာဖြစ်မှာဘာဖြစ်မှာရေချောင်းသာရေချောင်းသာတေချာနာထောင်းပါတေချာနာထောင်းပါ ကြောက်တော့ကြောက်ခဲတယ်ကောင်းကင်မှာပလူပြန်ပြီးတော့ပြန်နေတယ်တို့တရားတော်မှာပလူပေါ်အောင်လေးတွေ့လားအဲ့အဲ့လိုပြန်နေတော့ပဲအဲ့ဒီလေမုန်တိုင်းတိုက်တဲ့အခါမှာချီချီကျဲကျဲလေမုန်တိုင်းတိုက်တဲ့အခါမှာဘိုးပေါ်မှာအဇရာကောင်းငင်အပေါ်မှာပရိသတ်ကြီးဘယ်လိုဖြစ်မလဲဆိုရင်ထုံထုံလေးကြောက်ခဲတုံးကြီးလေးနဲ့ဝဲပြန်ပြီးတော့နေမယ်တဲ့ဝဲပြန်နေပြီးတော့ပရိသတ်ကြီးကြောက်ခဲတယ်လေနဲ့
Yeah.
ဒီလိုကတော့အဲ့ဒါကြီးရဲ့ပုဂ္ဂိုလ်ယူဒီဒေသလုံးက
간다와 나우소 세야 아드마소이 가바 빼데 비야 무르다 바야 아드와 그래 세야 아드마소이 우스노 디야나 브리다바 드로가오 세야 아드마소이 칸나보 니엔 마세야 올라 그 가바 디니 가바 쩨마베노 가바 디니 타야와 디나야 답비 띵가라 아내사 답비 가레고노 အနေစာအမြဲမရှိအနေစာအမြဲရှိပါလားရှိပါပါဘုရားဘုရားပြတ်တော့ပြတ်မယ်ဒီတတ္တသူရိယတုတ်တဲ့အရာပြတ်တော့ပြတ်မယ်ကဘာတသိမ်းကြမှာပြတ်မယ်ကြောင့်ဘုရားလာပြောထားတယ်ရှိပါပါဘုရားကျိုးစားတာကျိုးစားတာအဝိဇ္ဇာတိတဲ့တော့ဒီတော့ဥဒ္ဓရေရဟန်ပြိတ္တတွေအဲကဘာပြတ်တဲ့အခြေကဘာကြီးကောင်းမှုဘယ်လိုမျိုးလုပ်ရမှာလဲရှိပါပါဘုရားကဘာပြတ်မယ်ဆိုရင်နေခုံးနဲ့စင်းချွတ်မယ်နေ့ ဒီပြမကဘာပဲဆိုရင်လည်းဆန်းလာမှုကြီးပါမယ်မြော်လာဒီပြမကဘာဆိုရင်လည်းမုန်တိုင်းဖြစ်တယ်လေမုန်တိုင်းကြီးကြပြီးတော့ပြမယ်တဲ့ကဘာပြည်ပြီးတယ်လေဒါကဘာပြည်ကလုံးချင်လဲဆိုရင်ဘုဇနောတရားနာပရိဒါဘောင်းတော်ကောင်းကိုခန္ဓာကိုဉာဏ်ဆက်ရမယ်တဲ့ကဘာပြည်ပြီးတာလို့ချင်လဲဆိုရင်ခန္ဓာကိုဘာဆက်ရမှာလဲဉာဏ်ဆက်ပြီးတော့ဝိပဿနာအဆုံးလိုက်တဲ့ကံမှာခန္ဓာဒီပဲလည်းပါ ခန္ဓာလေးပါးတည်းကိုထိုင်နေစေခန္ဓာသည်လှုပ်လှရောက်ပေါ်မှာသဘောသည်မြဲတဲ့တရားလားမမြဲတဲ့တရားလားမြဲပါပါအဲ့မမြဲတဲ့တရားသည်တဲ့မြင်တဲ့စိတ်ကြည့်လိုက်တဲ့အခါမှာထုံနဲ့ကျင်နဲ့ကြိုက်တဲ့ခေတ္တသဘောတရားသည်ချမ်းသာတယ်လို့ခေါ်ရတာဆင်းရဲတယ်လို့ခေါ်ရတာဆင်းရဲပါပါဆင်းရဲတာကဒုက္ခဆင်းရဲတာကဒုက္ခပါပါအမှန်တရားကသစ္စာဆင်းရဲတာအမှန်မှုပါသစ္စာ ဒုက္ခသစ္စာကိုသိသွားပြီဒုက္ခသစ္စာဒီခန္ဓာကိုယ်ကြီးကိုရရှိလို့ရတာလားမသိလို့ရတာမသိပါဘူးမသိတာကအဝိဇ္ဇာမသိတာကမသိတဲ့အတွက်ဒီခန္ဓာလေးတားလေးတမီးလေးပြည့်စုံကြလေရရှိပါစေလို့ဆုတောင်းပါသည်မလို့ခြင်းမလားလို့ခြင်းမလားသိပါဘူးအဝိဇ္ဇာဖြစ်เสียသင်္ခါရပြုလို့တာဘုရားတရားတွေတခြားလားသင်္ခါရလားသင်္ခါရဖြစ်เสียခန္ဓာပဲနဲ့ပါ ခန္ဓာငါးပါးရတော့ဘုရားရှင်မှာလည်းမလို့ခြင်းလားလူခြင်းနာကတဏှာဆွလန်းပြီးတော့နေမရှောင်ညမရှောင်စေတရားယုံကုန်ရတာအပြီဘမောနဲ့မပန်းနိုင်ရှာရာကမဆွလန်းလို့လားဆွလန်းလို့လားဆွလန်းနာကဒီပါတယ်တထောင်ရတယ်ဒီပါတထောင်ရအောင်ထက်ကထက်ကကျိုးစားတာကကံမဘော ကိုယ်ရောစေနာမလို့လားမှန်ပါဗျာဒီကံမပေါ်နေတာသိရင်လာမဲ့အနာဂတ်မှာစာတိဆိုရင်ဒုက္ခနဲ့မရဘူးလားမရပါဘူးခန္ဓာငါးပါးရတယ်လို့ရတယ်လားမသိလို့ရတယ်လားမသိပါဘူးမသိတာကဝိဇ္ဇာမသိတာကဝိဇ္ဇာကဒနာဝိဇ္ဇာကဟောတဏှာနဲ့လားသိမယ်ဆိုရင်လာမဲ့အနာဂတ်မှာဒုက္ခစာတိမရဘူးလားမရပါဘူးအခုဒုက္ခစာတိတရားတွေဘယ်လိုရနိုင်ပြီ ကိုယ်လိုက်အဲ့လိုက်ခဲလိုက်တာတဲ့အဝိဇ္ဇာနဲ့ပြင်းရအောင်နေရာတိုင်းနဲ့ပြင်းရစိတ်နဲ့ပြင်းရရွှေနဲ့ပြင်းရကားနဲ့ပြင်းရဒီခန္ဓာကိုယ်ဒီတိုင်းနေတိုင်းကျွေးရဝေးရပြီပဲခန္ဓာကိုယ်ကြီးကျွေးရဝေးရကျွေးနိုင်ရလားနိုင်ပါဘူးဗျာကိုယ်ကြရလားနိုင်ပါဘူးဗျာမကြမညာနဲ့ခန္ဓာသည်မသိကြရတာပေါ့သိရပါမလားနိုင်ပါဘူးဗျာဒီခန္ဓာကိုယ်ကြီးကိုယုံမုံရမယ်တဲ့ခန္ဓာကိုယ
pimo, pimo, the war, Tongjin, the care, the body, Chanda, the la, Sierra, Sierra, Madame Padesa, Toka, the governor, Toka, the sound, be like the Padero, Lujanetana, Swell, Ubara, Diganari, Yuzare, Tana, Ubara, Kama, Wama, the Ola, the Dwara, Padesa, the Muria, the Sa, the Muria, the Sa, the Lady. ဒီလိုဒီလားကွာများလို့ဒီလားကွာများလို့ပြောတာကွာများတော့လက်ခံမနပါနဲ့ကွာတယ်အမှန်ပါပဲဘယ်နည်းပါးနဲ့ဆက်လက်ပေါ်လိုက်ကြမှာလက်ခံရှိပါမရဘူးလားရပါတယ်ဆက်လက်ကွာများတာကဘာသစ္စာမေဃသစ္စာမေဃသစ္စာကွာလေဒီကမှာနောက်ဆုံးဖြစ်ပြမြင်မှုဆုံးတော့နိဗ္ဗာန်ဝင်တာကဘာသစ္စာတရားသစ္စာဘယ်နဲ့ချက်ဆက်ရလဲသစ္စာလေးရဲ့ဆက်ရခန္ဓာငယ်ဆက်ရ
ကောင်းစွာမတည်းကျမ်းမာချမ်းသာနိုင်ကြပါသည်ကို